ເວົ້າລອຍໆ ພີ່ນ້ອງເອີຍເນາະ. ມັນຕ້ອງມີຂໍ້ມູນໃດ໋ພີ່ນ້ອງ, ຖ້າບໍ່ມີເຮົາເວົ້າບໍ່ໄດ້ເດ້ ເຮົາເວົ້າບໍ່ເປັນເດ້ ເຮົາເວົ້າບໍ່ເປັນ. ແລະ ຕູ້ຄຳກໍຢືນຢັນຄຳເກົ່າເນາະ ວ່າບໍ່ແມ່ນບ່າວຕຽງ ບໍ່ແມ່ນບ່າວຕຽງທອງເດີເນາະ ທີ່ເປັນຄົນເຮັດຄົນທ້ອງ ບໍ່ແມ່ນພີ່ນ້ອງ. ຄົງຈະຊັດເຈນເນາະ ແມ່ນບໍ່ລະ? ແຕ່ໂຕນີ້ຕູ້ຄຳບໍ່ຮັບປະກັນ ຖ້າວ່າບ່າວຕຽງໄດ້ຍິນ ແລະ ຮູ້ ຫຼືວ່າຈັ່ງໃດເນຍ ຕູ້ຄຳນີ້ບໍ່ຮັບປະກັນ. ບ່າວຕຽງອາດຊິຮູ້ ອາດຊິເຫັນນຳ ຮູ້ເຫັນ ແລະ ໄດ້ຍິນກໍມີເນາະ. ແຕ່ວ່າບ່າວຕຽງເປັນຄົນໄປເຮັດໄປທຳນະ ຕູ້ຄຳຮັບປະກັນວ່າບໍ່ແມ່ນ ແລະ ຝາກ FC ເລີຍວ່າ ສິ່ງທີ່ເຈົ້າຄອມເມັນມາ ແລະ ເຈົ້າຄິດນະ ເຈົ້າຄິດເອງ ເຈົ້າເປັນຄົນມະໂນໄປເອງເນາະ ວ່າຕູ້ຄຳເນຍ ເປັນຄົນເວົ້າໃຫ້ບ່າວຕຽງສາຍບຸນວ່າຊັ້ນ. ທັງໂລກເນຍ ທັງໂລກເນຍ ບໍ່ວ່າປະເທດໃດກໍແລ້ວແຕ່ ມີບ່າວຕຽງຜູ້ດຽວຫວາ ມີບ່າວຕຽງຜູ້ດຽວບໍ່ພີ່ນ້ອງ ທີ່ວ່າເຮັດຢູທູບເບີສາຍບຸນເນຍ ມັນກໍມີຕັ້ງມາກມາຍເນາະ. ຖ້າວ່າເວົ້າໄປໃນທາງທີ່ແບບວ່າ ເຈົ້າເຈາະຈົງເນຍ ມັນກໍມີເຍອະແຍະ ແມ່ນບໍ່? ແລະ ຂ້ອຍກໍຮູ້ວ່າຕຽງລາວເປັນຄົນແນວໃດ ແມ່ນບໍ່? ສາເຫດລາວ ກາບທັກທາຍສະບາຍດີ ແລະ ສະຫວັດດີ FC ພໍ່ແມ່ພີ່ນ້ອງເບິດທຸກຄົນທຸກທ່ານ, ບໍ່ວ່າຊິເປັນພີ່ນ້ອງຝັ່ງໄທ ຝັ່ງລາວ ຫຼືວ່າຕ່າງປະເທດ, ກໍຍິນດີຕ້ອນຮັບເຂົ້າສູ່ຊ່ອງຢູທູບຕູ້ຄຳປັນສຸກເດີພີ່ນ້ອງເອີຍເນາະ. ມາເຈີກັບພໍ່ຕູ້ຄຳມື້ນີ້ກໍຄືເກົ່າຄືເດີມເນາະ, ເພີ່ມເຕີມຄືຄວາມຄິດຮອດ FC. ເອົາ ໃຜທີ່ເຂົ້າມາເບິ່ງຄລິບ ຊົມຄລິບຂອງຕູ້ຄຳຕອນນີ້ເນາະ ເປັນຈັ່ງໃດແດ່? ຝົນຕົກບໍ່ ວິນາທີນີ້? ຕອນນີ້ຝົນຕົກແຮງໆ ພີ່ນ້ອງເອີຍເນາະ, ຢູ່ກຸງເທບມະຫານະຄອນຝົນຕົກເດີພີ່ນ້ອງ. ທັງຟ້າຮ້ອງ ພາຍຸ ລົມຝົນ ເມັດທົ່ວພູມືນີ້ ໄດ້ຍິນບໍ່? ໄດ້ຍິນສຽງບໍ່ພີ່ນ້ອງ? ຕົກແຮງເລີຍເນາະ. ຊ່ວງນີ້ກໍໜ້ານີ້ເປັນໜ້າກ່ຽວເຂົ້າກ່ຽວນ້ຳ, ຝົນກໍຍັງຕົກລົງມາ ເທລົງມາເລື້ອຍໆເນາະ. ເປັນຈັ່ງໃດພີ່ນ້ອງໜ້ານີ້ເນາະ? ບຸນຊ່ວງເຮືອໄດ໋ເນາະພີ່ນ້ອງເນາະ, ຊ່ວງເຮືອ ແຂ່ງເຮືອພີ່ນ້ອງເອີຍ. ບໍ່ເປັນຫຍັງ ເຮົາບໍ່ໄດ້ໄປເບິ່ງ ເຮົາກໍເບິ່ງໃນໄລຟ໌ສົດ ໃນຄລິບ ໃນກ້ອງ ໃນໂທລະສັບເອົາເນາະ. ຊຸມື້ນີ້ບໍ່ຍາກ ເທັກໂນໂລຢີ 6G ພໍແຮງເລີຍເນາະພີ່ນ້ອງເນາະ. ເອົາ ເຂົ້າປະເດັນເລີຍບາດນີ້ພີ່ນ້ອງ ເຂົ້າປະເດັນເລີຍເນາະ. ສຳລັບເລື່ອງລາວເນາະ ທີ່ຕູ້ຄຳໄດ້ອັບເດດລົງຫັ້ນພີ່ນ້ອງເອີຍເນາະ, ແລ້ວກໍມີ FC ຫຼາຍໆຄົນເຂົ້າມາຄອມເມັນເນາະ. ສ່ວນມາກຄອມເມັນກໍຈະອອກໄປທາງລົບໆ ທາງທີ່ແບບວ່າ ວ່າໃຫ້ນຳແດ່ກໍມີພີ່ນ້ອງເອີຍເນາະ. ຕູ້ຄຳກໍບອກເລີຍວ່າ ຕູ້ຄຳນະ ບໍ່ໄດ້ວ່າບ່າວຕຽງເນາະ, ບໍ່ໄດ້ວ່າລາວເຮັດ ລາວເປັນຄົນທຳ ແລະ ຕູ້ຄຳບໍ່ໄດ້ເອີ່ຍຊື່ເນາະ. FC ເປັນຄົນເອີ່ຍ ເປັນຄົນເວົ້າເອງທັງນັ້ນເລີຍເນາະ ວ່າຕູ້ຄຳມະໂນ FC ນະມະໂນໄປເອງເນາະ, ມະໂນໄປເອງ ຄິດໄປເອງ. ຢູທູບເບີບ້ານໂຄກໃຫຍ່ເນາະ, ຢູທູບເບີບ້ານໂຄກໃຫຍ່ທີ່ທຳສາຍບຸນເນາະ ໄດ້ໄປທຳເລື່ອງທີ່ແຍ່ ທີ່ໜ້າອາຍ ມັນບໍ່ດີ ຕົງຂ້າມກັນກັບເຈົ້າເຮັດຢູທູບສາຍບຸນ ຊ່ວຍເຫຼືອຄົນເນາະ. ແລະ ບ້ານໂຄກໃຫຍ່ນະ ມີບ່າວຕຽງຄົນດຽວເຫລອ? ມີບ່າວຕຽງຄົນດຽວບໍ່ທີ່ເຮັດຢູທູບເນາະພີ່ນ້ອງ? ອັນນີ້ເຈົ້າ ຕູ້ຄຳເວົ້າອີ່ຫຍັງໄປໃນທາງທີ່ແບບວ່າບໍ່ດີແດ່ ເຈົ້າກໍມີແຕ່ເຈາະຈົງເຂົ້າໄປໃສ່ບ່າວຕຽງເນາະ, ເຊິ່ງບ່າວຕຽງລາວກະບໍ່ໄດ້ວ່າ ບໍ່ໄດ້ອີ່ຫຍັງເນາະ, ລາວກະອອກມາສະແດງຄວາມບໍລິສຸດໃຈ. ເພາະວ່າອີ່ຫຍັງຈັ່ງລາວອອກມາເວົ້າ? ເພາະວ່າເປັນເພາະ FC ໄປຄອມເມັນເນາະ, ຄອມເມັນ ກໍເປັນ FC ຂອງບ່າວຕຽງເອງຫັ້ນແຫຼະ, ກໍເພື່ອວ່າອອກມາປົກປ້ອງ. ແຕ່ວ່າອອກມາປົກປ້ອງຫຍັງ? ຈະອອກມາປົກປ້ອງໃຜ? ພາະວ່າຕູ້ຄຳບໍ່ໄດ້ເວົ້າ ບໍ່ໄດ້ວ່າບ່າວຕຽງເປັນຄົນເຮັດເປັນຄົນທຳ ວ່າບ່າວຕຽງເປັນຄົນບໍ່ດີ ເປັນຄົນບໍ່ຮັບຜິດຊອບແນວນີ້ ແລະ ຈະບອກວ່າເວົ້າໃຫ້ຄອບຄົວເຂົາແຕກແຍກ. ຄົນຜູ້ນັ້ນເຂົາເປັນຄົນໂສດ ແລະ ບໍ່ມີເນາະ ຖ້າວ່າເຂົາມີລູກມີເມຍ ນ້ອງຄົນນັ້ນເຂົາກໍໄດ້ເບິ່ງຄລິບ ແລະ ຕິດຕາມ ແລະ ມັກຮັກແພງ ພ້ອມສະໜັບສະໜູນເນາະ ກັບບ່າວຕຽງ ແລະ ລາວກໍຮູ້ວ່າບ່າວຕຽງມີຄອບຄົວມີເມຍ ເຊິ່ງລາວຈະໄປເປີດໃຈໃຫ້ເຮັດຫຍັງ ແມ່ນບໍ່? ອັນນີ້ລາວເປັນຄົນໂສດເນາະ ລາວກໍໂສດ ລາວກໍບໍ່ມີຄອບຄົວ ແລະ ລາວກໍເຫັນວ່າ ເປັນຢູທູບດີເນາະ ເປັນຄົນດີ ໜ້າຈະມີສິນລະທຳ ແມ່ນບໍ່ລະ? ນ້ອງເພິ່ນກໍເລີຍເປີດໃຈໃຫ້ ຈຶ່ງໄດ້ເກີດເລື່ອງລາວແບບນີ້ຂຶ້ນເນາະ. ນັ້ນແຫຼະ ຄືຕູ້ຄຳເວົ້າຫັ້ນແຫຼະ ພໍນ້ອງເພິ່ນເປີດໃຈປຸບ ມັນກະໄດ້ເຫັນທາດແທ້ເນາະ ໄດ້ເຫັນທາດແທ້ວ່າຫຼັງມືກັບຝາຕີນເລີຍລາວວ່າເນາະ ແລະ ເຊິ່ງມັນກະບໍ່ໄດ້ວ່າເປັນກັນທຸກຄົນເນາະ ຢູທູບເບີ ສາຍບຸນສາຍຫຍັງກໍແລ້ວແຕ່ທີ່ເຮັດຢູທູບທຳຄອນເທັນເນີ້ຍເນາະ ມັນກະບໍ່ເປັນທຸກຄົນສະເໝີໄປເນາະ ແຕ່ຖ້າໄດ້ຜູ້ໃດຜູ້ໜຶ່ງໃນກຸ່ມໜຶ່ງໄດ້ເຮັດແລ້ວ ໄດ້ທຳໃນສິ່ງທີ່ບໍ່ດີແລ້ວ ຄຳສຸພາສິດເພິ່ນເວົ້າວ່າ ປາໂຕດຽວເນົ່າເບິດທັງຄອກເນາະ ນີ້ ເພາະວ່າ ເອົາ ສົມມຸດຍົກຕົວຢ່າງເນາະພີ່ນ້ອງ ຍົກຕົວຢ່າງຄືກຸ່ມຂອງຕູ້ຄຳເນີ້ຍ ໄປນຳກັນຫຼາຍຄົນເນາະ ໄປຖ່າຍຄລິບ ໄປນຳກັນຫຼາຍຄົນ ແລະ ຕູ້ຄຳຊະເຮັດຜິດເນາະ ເຮັດຜິດໃນກຸ່ມຫັ້ນ ຫຼືວ່າໄປທຳສິ່ງບໍ່ດີ ແລະ ມີຄົນມາເວົ້າມາບອກ ໝູ່ຂອງຕູ້ຄຳ ເພື່ອນຂອງຕູ້ຄຳ ກຸ່ມຂອງຕູ້ຄຳເນີ້ຍ ເປັນຫຍັງເຂົາຊິບໍ່ບອກ ຊິບໍ່ເຕືອນຕູ້ຄຳ ແມ່ນບໍ່? ຄືໝູ່ຕູ້ຄຳເຮັດຜິດ ຕູ້ຄຳກໍຕ້ອງບອກເຕືອນໝູ່ ໂຕເຮັດແນວບໍ່ຖືກເດີ ຕ້ອງໄປຮັບຜິດຊອບເດີ ຈັ່ງຊີ້. ອັນນີ້ຄືຄົນທີ່ແບບວ່າຮັກແພງແບ່ງປັນກັນແທ້ ແລະ ເປັນຄົນທີ່ເຫັນຄວາມດີ ເຫັນຄ່າຂອງຄົນເນາະ ແຕ່ນີ້ບໍ່ເລີຍ ປ່ອຍປະລະເລີຍ ແລະ ນ້ອງເພິ່ນກະເສຍມົກເສຍໃຈເນາະ ຜິດຫວັງ. ຖ້າວ່າຢາກທຳລາຍຊື່ສຽງເນາະ ຢາກບອກ ເອີ່ຍຊື່ໄປນານແລ້ວ ແລະ ກໍບອກແລ້ວເນາະ ພຽງແຕ່ວ່າສື່ເຖິງໃຫ້ຮູ້ວ່ານ້ອງເພິ່ນເນີ້ຍເຈັບປວດເນາະ ແລະ ຢາກເຫັນຄວາມເປັນລູກຜູ້ຊາຍ ຄວາມເປັນສາຍບຸນຢູທູບເບີຂອງເຈົ້າເນາະ. ນີ້ແຫຼະພີ່ນ້ອງເອີຍ ຊຶ່ງມັນບໍ່ໄດ້ມີອີ່ຫຍັງເລີຍເດ້ ບໍ່ໄດ້ມີອີ່ຫຍັງກ່ຽວຂ້ອງກັນເລີຍເນາະ ແຕ່ໝູ່ເຈົ້າເນາະ ພວກ FC ເນີ້ຍ ມະໂນໄປເອງ ຄິດໄປເອງ ຄິດວ່າຕູ້ຄຳເວົ້າບ່າວຕຽງວ່າຊັ້ນ ແລະ ຕູ້ຄຳກໍບອກເລີຍເນາະ ຖ້າວ່າມັນບໍ່ແມ່ນເລື່ອງຈິງ ຕູ້ຄຳບໍ່ເວົ້າ ຕູ້ຄຳຊິອອກມາເວົ້າ ອອກມາເຮັດເພື່ອຫຍັງ ໃຫ້ມັນວຸ່ນວາຍ ໃຫ້ມັນປວດຫົວ ແມ່ນບໍ່? ໃນເມື່ອເຮົາສື່ສານແນວສິ່ງທີ່ແບບວ່າໃຫ້ທຸກຄົນລະວັງ ໃຫ້ທຸກຄົນຢ່າຫຼົງເຊື່ອອະໄລທີ່ມັນຜິດໆ ຢ່າຫຼົງເຊື່ອໃນວິນາທີ ບໍ່ກີ່ຊົ່ວໂມງ ບໍ່ກີ່ນາທີທີ່ເຈົ້າເບິ່ງແລ້ວ ເຈົ້າຕີລາຄາວ່າ ໂອເຄ ຕ້ອງເຊື່ອໝັ້ນໃນຕົວຜູ້ນັ້ນ ກໍຢາກຝາກເຖິງເນາະ ແລະ FC ເນາະ ຖ້າວ່າຜູ້ໃດຄິດວ່າຕູ້ຄຳເນີ້ຍເວົ້າລອຍໆ ຫຼືວ່າເວົ້າບໍ່ຈິງ ແອັດລາຍເຂົ້າມາ ແອັດລາຍ ທັກເຟສ ຫຼືວ່າທັກໂທມາຫາຕູ້ຄຳກໍໄດ້ ແບບສ່ວນຕົວ. ເປັນຫຍັງຄືວ່າແບບສ່ວນຕົວ ເປັນຫຍັງຄືຄຸຍສ່ວນຕົວ ກໍເພາະວ່າຍັງບໍ່ຢາກບອກ ແລະ ບໍ່ຢາກຂາຍໜ້າເພິ່ນໃນນີ້ເນາະ ພຽງແຕ່ວ່າເຮົາເນີ້ຍກໍບໍ່ຮູ້ຈັກເພິ່ນ ບໍ່ຊິຕິດຕໍ່ແນວໃດເນາະ ແຕ່ວ່າເພິ່ນເຮັດຢູທູບຄືກັນ ໄປກັບຢູທູບ ເຮັດຢູທູບນີ້ແຫຼະເນາະ ແລະ ມັນກໍໜ້າຈະເຫັນ ແລະ ໜ້າຈະຕິດຕາມ ເພາະວ່າຢູທູບຄືກັນ. ຢ່າງເຊັ່ນຕູ້ຄຳເນີ້ຍ ກໍເລີຍໃຫ້ຕູ້ຄຳເນີ້ຍອອກມາສື່ເຖິງເນາະ ວ່າເພິ່ນຮັບຮູ້ ແລະ ເພິ່ນຮູ້ສຶກເສຍໃຈຜິດຫວັງກັບການກະທຳຂອງເຈົ້າເນາະ ແມ່ນບໍ່? ແລະ ທັງນີ້ທັງນັ້ນ ຫຼາຍໆ FC ເນາະ ຄອມເມັນ ໂອ້ຍ ພີ່ນ້ອງ ມີແຕ່ວ່າເຈາະຈົງໃສ່ບ່າວຕຽງເນາະ ສາຍບຸນ ເພິ່ນວ່າ ມີແຕ່ບ່າວຕຽງຄົນດຽວບໍ່ທີ່ເຮັດສາຍບຸນເນາະ? ມັນກໍມີຫຼາຍຄົນພີ່ນ້ອງເນາະ ແມ່ນບໍ່? FC ຄິດວ່າຈັ່ງໃດ? ເພາະວ່າກໍຍັງໃຫ້ກຽດເພິ່ນເນາະ ກໍຍັງໃຫ້ກຽດເພິ່ນ ບໍ່ໄດ້ເອົາຮູບເພິ່ນມາລົງ ບໍ່ໄດ້ເປີດເຜີຍຊື່ເພິ່ນ ບໍ່ໄດ້ເປີດເຜີຍຕົວຕົນເພິ່ນ ເພາະເຮົາຍັງໃຫ້ກຽດຊຶ່ງກັນແລະກັນ ແຕ່ເຮົາສື່ອອກມາເນີ້ຍ ຢາກໃຫ້ຮັບຮູ້ ຢາກໃຫ້ຮັບຮູ້ວ່າສິ່ງທີ່ເຈົ້າເຮັດລົງໄປມັນຜິດ ມັນບໍ່ຖືກ ຈົ່ງບອກສອນກັນ ໃຫ້ຮັບຜິດຊອບໃນສິ່ງທີ່ຕົນທຳ ແລະ ຢາກສື່ເຖິງວ່າ ຢູທູບເບີເນາະ ຄອນເທັນກໍຄືຄອນເທັນ ມັນກະຄືເວົ້າຫັ້ນແຫຼະພີ່ນ້ອງ ຄືທຸກຄົນເວົ້າຫັ້ນແຫຼະ FC ຄອມເມັນມາເນາະ ບາງຄົນກໍວ່າແມ່ນຈິງ ຫຼອກລວງຕົ້ມຕຸນ ມັນກໍມີບ້າງເປັນບາງຄົນເນາະ ສຳລັບເຮັດຄອນເທັນ ຫຼື ຢູທູບເບີ ອີ່ຫຍັງກໍແລ້ວແຕ່ ກ່ຽວກັບສາຍບຸນສາຍຫຍັງກໍແລ້ວແຕ່ເນາະ ແລະ ເປັນຫຍັງຕູ້ຄຳຄືບໍ່ໃຫ້ນ້ອງເພິ່ນອອກມາເວົ້າ ບໍ່ເອົາການສົນທະນາ ຫຼືວ່າການຄຸຍຫຍັງລົງ ເພາະວ່າກໍໃຫ້ກຽດນ້ອງເພິ່ນ ຊ່ຳນີ້ນ້ອງເພິ່ນກໍບອບຊ້ຳມາຫຼາຍແລ້ວເນາະ ແລະ ນ້ອງເພິ່ນກໍຍັງຄິດຫວັງດີ ຢາກໃຫ້ປ່ຽນໃຫ້ແປງ ຢ່າໄປເຮັດແບບນີ້ກັບໃຜອີກເນາະ ແລະ ຍັງຊິວ່າເຈາະຈົງບ່າວຕຽງ ບ່າວຕຽງ FC ນະ ມັກມະໂນໄປເອງເນາະ ແລ້ວຫຼາຍໆຄົນທີ່ບໍ່ແມ່ນເຈົ້າກໍໄດ້ເບິ່ງ ເອົ້າ ເປັນຫຍັງຕູ້ຄຳມາເວົ້າຈັ່ງໃດ FC ຄືເຈາະຈົງໝາຍເຖິງແຕ່ບ່າວຕຽງ ບ່າວຕຽງເປັນຄົນຊົ່ວປານນັ້ນບໍ່ ເຮັດບໍ່ດີປານນັ້ນບໍ່ ຄືຖືກເວົ້າເຖິງເລີຍໆ ທຳໄມເວົ້າເຖິງບ່ອຍໆ ເວົ້າເຖິງດຸແທ້ ແມ່ນບໍ່? ເນີ້ຍ ຫຼາຍຄົນກໍຈະຄິດປະມານນີ້ ເພາະຫຍັງ? ເພາະເຈົ້າໄປຄອມເມັນ ແລະ ຄອມເມັນອອກມາເຈົ້າສື່ເຖິງບ່າວຕຽງເນາະ ທັງໆທີ່ຕູ້ຄຳເນີ້ຍເປັນຄົນເວົ້າເນີ້ຍ ນັ່ງເວົ້ານັ່ງຄຸຍໃນຄລິບເນີ້ຍ ຕູ້ຄຳກໍຍັງບໍ່ໄດ້ບອກເລີຍເດ້ ວ່າເປັນບ່າວຕຽງ ຢູທູບເບີບ້ານໂຄກໃຫຍ່ ຢູທູບເບີບ້ານໂຄກໃຫຍ່ ທຳກ່ຽວກັບສາຍບຸນ ແລະ ມັນກະມີຫຼາກຫຼາຍຄົນທີ່ເຮັດຢູທູບເບີສາຍບຸນເນາະ. ເອົາ ທັງມວນທັງເບິດນີ້ເນາະ ຖ້າວ່າຕູ້ຄຳເວົ້າຜິດພາດປະການໃດ ຕູ້ຄຳກໍກາບຂໍໂທດຂໍອະໄພນຳເນາະ. ແລງມາ ຕູ້ຄຳກໍແລງກັບ ເບົາມາ ຕູ້ຄຳກໍເບົາກັບ ແມ່ນບໍ່? ຢ່າງເຊັ່ນ ຄອມເມັນມຶງກູຂຶ້ນ ມຶງຂຶ້ນກູຊີ້ຊັ້ນ ອ້າວ ເຈົ້າຄອມເມັນມາ ເຈົ້າເວົ້າ ແລະ ເຈົ້າຄອມເມັນວ່າມຶງກູຊີ້ ແລະ ມາດ້ອຍຄ່າວ່າ ເອີ ຕູ້ຄຳນີ້ມັນເຂົ້າຕົວຕູ້ຄຳເອງ ເຈົ້າກໍບໍ່ຕ່າງອີ່ຫຍັງຕິຊັ້ນນະ ແມ່ນບໍ່? ເຈົ້າກໍບໍ່ຕ່າງຫຍັງກັນຕິຊັ້ນນະ ເຈົ້າເຖິງຄອມເມັນຂຶ້ນມາໃນຖ້ອຍຄຳແບບນີ້ເນາະ. ແຕ່ມັນກະບໍ່ເປັນຄຳທີ່ແບບວ່າອີ່ຫຍັງດອກ ມຶງກູເນີ້ຍ ມັນກະເປັນຄຳແບບໃຊ້ກັນໃນແບບຊົນນະບົດ ຫຼື ສະລັມ ຫຼື ເພື່ອນຝູງທີ່ສະໜິດສະໜົມກັນເນາະ. ມັນກະບໍ່ໄດ້ເຖິງຂັ້ນວ່າຮຸນແຮງດອກ ແຕ່ຄືມັນໝາຍເຖິງແບບວ່າສະໜິດສະໜົມ ແລະ ໝູ່ຄູ່ກັນ ອີ່ຫຍັງປະມານນີ້ ໃຊ້ໃນສະລັມ ໃຊ້ນຳແບບພາສາບ້ານໆຊະເນາະ. ຖ້າຄົນແບບຜູ້ທີ່ວ່າເພິ່ນຮຽນຈົບສູງ ເພິ່ນມີປະລິນຍາເນີ້ຍ ເຮົາຊິສັງເກດໄດ້ ການເວົ້າການຈານີ້ຊິອ່ອນຫວານໄພເລາະເນາະ. ບາງຄົນຕູ້ຄຳກະເວົ້າວ່າ ເອີ ຄົນເຮົາເປັນຈັ່ງຊີ້ຈັ່ງຊີ້ ເປັນເພາະເວນເພາະກຳ ກະວ່າ ເອີ ຈະມາເວົ້າເລື່ອງທຳມະອີ່ຫຍັງ ບໍ່ມີໃຜຢາກຟັງດອກແນວນີ້. ກະເຈົ້າຫັ້ນເດ້ຟັງເນາະ ຖ້າເຈົ້າບໍ່ຟັງ ເຈົ້າຄືຊິຮູ້ວ່າຂ້ອຍສະແດງ ວ່າຂ້ອຍເວົ້າເຖິງທຳມະ ແມ່ນບໍ່? ກະເວົ້າໃຫ້ເຈົ້າຫັ້ນແຫຼະຟັງ. ເ ຈົ້າຟັງແລ້ວເຈົ້າກໍມາຄອມເມັນຂ້ອຍ ເຫັນບໍ່? ກໍຖືວ່າເຈົ້າຟັງ ເພາະສະນັ້ນຂ້ອຍກໍເວົ້າໄດ້ເນາະ ກໍຖືວ່າບໍ່ຜິດ ແມ່ນບໍ່? ແລະ ຕູ້ຄຳຝາກເຖິງ FC ເດີເນາະ ບໍ່ວ່າຊິ FC ສາຍເຖື່ອນ FC ບໍ່ຫວັງດີ FC ບາງລາຍຫຍັງກໍແລ້ວແຕ່ເນາະ ຕູ້ຄຳຢືນຢັນວ່າ ສິ່ງທີ່ຕູ້ຄຳສື່ອອກມານີ້ນັ້ນ ມັນເປັນເລື່ອງຈິງເນາະ ເລື່ອງຈິງ ບໍ່ໄດ້ວ່າອອກມາຕົວະມາຫຼອກເວົ້າລອຍໆ ພີ່ນ້ອງເອີຍເນາະ. ມັນຕ້ອງມີຂໍ້ມູນເດ້ພີ່ນ້ອງ ຖ້າບໍ່ມີເຮົາເວົ້າບໍ່ໄດ້ເດ້ ເຮົາເວົ້າບໍ່ເປັນເດ້ ເຮົາເວົ້າບໍ່ເປັນ ແລະ ຕູ້ຄຳກໍຢືນຢັນຄຳເກົ່າເນາະ ວ່າບໍ່ແມ່ນບ່າວຕຽງ ບໍ່ແມ່ນບ່າວຕຽງທອງເດີເນາະ ທີ່ເປັນຄົນເຮັດຄົນທ້ອງ ບໍ່ແມ່ນພີ່ນ້ອງນະ ຄົງຈະຊັດເຈນເນາະ. ຢືນຢັນ ຕູ້ຄຳກະຢືນຢັນໄດ້ ຕູ້ຄຳເນີ້ຍເອົາຫົວເອົາຄໍເປັນ ເອົາປະກັນເລີຍເນາະ. ແຕ່ຖ້າວ່າບ່າວຕຽງອາດຊິຮູ້ ຮັບຮູ້ເລື່ອງລາວ ຫຼືວ່າອາດຈະໄດ້ຍິນ ອັນນີ້ບໍ່ແນ່ ຕູ້ຄຳບໍ່ຖຽງເນາະ ເພາະວ່າບ່າວຕຽງລາວກໍເຮັດກ່ຽວກັບໂລກໂຊຊຽວຢູ່ແລ້ວ ກໍຕ້ອງຮູ້ເນາະ ແມ່ນບໍ່ລະ? ແຕ່ໂຕນີ້ຕູ້ຄຳບໍ່ຮັບປະກັນ ຖ້າວ່າບ່າວຕຽງໄດ້ຍິນ ແລະ ຮູ້ ຫຼືວ່າຈັ່ງໃດເນີ້ຍ ຕູ້ຄຳນີ້ບໍ່ຮັບປະກັນ. ບ່າວຕຽງອາດຊິຮູ້ ອາດຊິເຫັນນຳ ຮູ້ເຫັນ ແລະ ໄດ້ຍິນກໍມີເນາະ ແຕ່ວ່າບ່າວຕຽງເປັນຄົນໄປເຮັດໄປທຳນະ ຕູ້ຄຳຮັບປະກັນວ່າບໍ່ແມ່ນ ແລະ ຝາກ FC ເລີຍວ່າ ສິ່ງທີ່ເຈົ້າຄອມເມັນມາ ແລະ ເຈົ້າຄິດນະ ເຈົ້າຄິດເອງ ເຈົ້າເປັນຄົນມະໂນໄປເອງເນາະ ວ່າຕູ້ຄຳເນີ້ຍເປັນຄົນເວົ້າໃຫ້ບ່າວຕຽງສາຍບຸນວ່າຊັ້ນ. ທັງໂລກເນີ້ຍ ທັງໂລກເນີ້ຍ ບໍ່ວ່າປະເທດໃດກໍແລ້ວແຕ່ ມີບ່າວຕຽງຜູ້ດຽວຫວາ ມີບ່າວຕຽງຜູ້ດຽວບໍ່ພີ່ນ້ອງ ທີ່ວ່າເຮັດຢູທູບເບີສາຍບຸນເນີ້ຍ ມັນກໍມີຕັ້ງມາກມາຍເນາະ. ຖ້າວ່າເວົ້າໄປໃນທາງທີ່ແບບວ່າເຈົ້າເຈາະຈົງເນີ້ຍ ມັນກໍມີເຍອະແຍະ ແມ່ນບໍ່? ແລ້ວຂ້ອຍກໍຮູ້ວ່າຕຽງລາວເປັນຄົນແນວໃດ ແມ່ນບໍ່? ຖ້າເຮັດລາວຊິເວົ້າ ຖ້າວ່າລາວເຮັດນີ້ກໍຊິເວົ້າເພື່ອຫຍັງ? ຄົນບ້ານເຈົ້າຂອງບ້ານດຽວກັນ ແມ່ນບໍ່? ຊິເວົ້າເພື່ອຫຍັງ? ເພາະວ່າທີ່ຜ່ານມາທຸກຄົນກໍເຫັນແລ້ວວ່າລາວເປັນແນວໃດ ເຮັດແນວໃດ ແມ່ນບໍ່? ຊຶ່ງເນີ້ຍ ທັງໆທີ່ຕູ້ຄຳກໍບໍ່ໄດ້ເອີ່ຍຊື່ຫຍັງເລີຍ ບໍ່ໄດ້ເວົ້າຫຍັງເລີຍເນາະ ໝູ່ເຈົ້າກໍຮ້ອນເລີຍ ນັ່ງບໍ່ຕິດກົ້ນເລີຍ. ຊຶ່ງມັນທຳໃຫ້ FC ຫຼືວ່າໃຫ້ຄົນເບິ່ງເນາະ ກະຄິດວ່າບ່າວຕຽງ ແມ່ນບໍ່? ແລະ ຄົນທີ່ຕູ້ຄຳບໍ່ມັກ ຄົນທີ່ຕູ້ຄຳຊັງ ຄົນທີ່ຊັງຕູ້ຄຳ ກຽດຕູ້ຄຳເນີ້ຍ ມີຄົນດຽວບໍ່ພີ່ນ້ອງເນາະ? ມີຄົນດຽວບໍ່? ເຈົ້າເຊິ່ງທີ່ວ່າຂ້ອຍເວົ້າໃຫ້ແຕ່ບ່າວຕຽງ ບາງເທື່ອຂ້ອຍເວົ້າໃຫ້ບັກນັ້ນເດ້ຊະ ບັກທີ່ຢູ່ຂ້າງໆເຮືອນຂ້ອຍນະ ບັກທີ່ມາກິນເຂົ້າກິນນ້ຳນຳຂ້ອຍນີ້ ບັກທີ່ມັນເວົ້ານົວຫົວມ່ວນນຳຂ້ອຍນີ້ ບາງເທື່ອຂ້ອຍເວົ້າບັກນີ້ກໍມີ ແມ່ນບໍ່? ຖ້າວ່າບັກເນີ້ຍມັນເຮັດອີ່ຫຼີເນີ້ຍ ຂ້ອຍເວົ້າສ່ຳນີ້ເນີ້ຍ ມັນກໍຕາມໃຈມັນແລ້ວ ມັນກໍຮູ້ສຶກໄດ້ແລ້ວ ແມ່ນບໍ່? ບໍ່ຈຳເປັນຂ້ອຍຕ້ອງເວົ້າຊັດເຈນ ບໍ່ຈຳເປັນວ່າຂ້ອຍຕ້ອງເວົ້າຊັດເຈນ ເພາະມັນຮູ້ກັນດີຢູ່ແລ້ວ. ມະນຸດເຮົາມີຈິດໃຕ້ສຳນຶກ ເຈົ້າຊິຢືມເງິນໝູ່ ເຈົ້າຊິບໍ່ຄືນ ແຕ່ເຈົ້າກໍຮູ້ຢູ່ແລ້ວ ເຈົ້າເຫັນໜ້າຂ້ອຍ ເຈົ້ານຶກຂຶ້ນກ່ອນເລີຍວ່າເຈົ້າຕິດໜີ້ຂ້ອຍ ເຈົ້າບໍ່ມີວັນລືມ ເຈົ້າບໍ່ມີວັນລືມເນາະ ນອກຈາກເຈົ້າເຈດຕະນາທຳຢ່າງງຽບ ແຕ່ຈິດໃຈໃຕ້ສຳນຶກເຈົ້ານີ້ ເຈົ້າຮູ້ ເຈົ້ານຶກອອກ ເຫັນໜ້າຂ້ອຍປຸບ ເຈົ້າຄິດເລີຍ ຂ້ອຍຕິດໜີ້ເຈົ້າ ແມ່ນບໍ່? ອັນນີ້ຄືກັນ ທຸກຄຳເວົ້າສ່ຳນີ້ເພິ່ນກໍຮູ້ແລ້ວ ແລ້ວເພິ່ນຊິຄຸຍຈັ່ງໃດກັບນ້ອງເພິ່ນຜູ້ນັ້ນ ເຮົາກໍບໍ່ຮູ້ ບາດເຮົາສື່ອອກມາແລ້ວເດ້ ແມ່ນບໍ່? ສື່ອອກມາເຖິງແລ້ວ ເຮົາກໍບໍ່ໄດ້ຂາຍໜ້າຂາຍຕາເພິ່ນ ເອີ່ຍຊື່ສຽງລຽງນາມເພິ່ນອອກມາ ເພາະສະນັ້ນ ຢ່າເພິ່ງຕັດສິນ ແລະ ຢ່າເພິ່ງຄອມເມັນໃນທາງທີ່ບໍ່ດີ. ໝູ່ເຈົ້າຄິດເອງ ເຈົ້ານະເປັນຄົນເວົ້າເອງ ເວົ້າໃຫ້ຂ້ອຍຕ້ອງເອີ່ຍເຖິງບ່າວຕຽງເອງ ເຈົ້າຄອມເມັນເອງເນາະ ຊຶ່ງບໍ່ໄດ້ຮູ້ເລື່ອງຮູ້ລາວເລີຍ ທັງບ່າວຕຽງກໍບໍ່ຮູ້ ຂ້ອຍກໍບໍ່ຮູ້. ຂ້ອຍໄປເວົ້າເຖິງບ່າວຕຽງວ່າບ່າວຕຽງເປັນຄົນເຮັດຕອນໃດ ແລະ ພີ່ນ້ອງ ແລະ ເປັນຫຍັງຂ້ອຍເຖິງຕ້ອງອິດສາຄົນເຫຼົ່ານັ້ນ, ຄົນທີ່ເຮັດແນວບໍ່ດີ, ຄົນທີ່ທຳຊົ່ວ? ທຳໄມຂ້ອຍຕ້ອງອິດສາ? ຂ້ອຍກໍງົງ FC ຄອມເມັນຄືກັນເນາະ. ແຕ່ກໍຂໍຂອບບຸນຂອບຄຸນຫຼາຍໆເດີເນາະ FC ທີ່ຍັງເຂົ້າມາເບິ່ງມາຊົມ ຄອມເມັນເນາະ, ຂອບບຸນຂອບຄຸນຫຼາຍໆ. ກໍຖືວ່າເປັນຜູ້ມີພະຄຸນອີກທ່ານໜຶ່ງເນາະ, ຮັກແພງແບ່ງປັນ ພີ່ນ້ອງເອີຍ. ແລະ ມີຄອມເມັນໜຶ່ງວ່າ ລາວກະເອີ້ນລູກເນາະ ຫຼືວ່າບ່າວຄຳ, ລາວວ່າເອີ້ນຕູ້ຄຳບໍ່ໄດ້ດອກ. ແມ່ນ ອັນນີ້ກໍເຂົ້າໃຈເພິ່ນ, ແຕ່ວ່າຄຳວ່າຕູ້ເນີ້ຍ ມັນອາດຈະໃຊ້ກັບພໍ່ຕູ້ແມ່ຕູ້ ກັບຄົນເຖົ້າ ຫຼືວ່າຜູ້ໃຫຍ່ເນາະ ຕູ້. ແລະ ອີກກໍລະນີໜຶ່ງກໍຄືຕູ້ ຕູ້ໃສ່ເສື້ອຜ້າ ຕູ້ຊັກຜ້າ ຕູ້ເຢັນເນີ້ຍ ມັນກໍຈະໄປອີກແບບນັ້ນ. ແຕ່ວ່າຕູ້ຂອງທີ່ຕູ້ຄຳປັນສຸກກັບຕູ້ສິດຕູ້ຫຍັງໄດ້ຕັ້ງຂຶ້ນມາເນີ້ຍ ເປັນສາຍາເນາະ, ສາຍາເອີ້ນກັນ ເຮີ້ຍຕູ້ ຫວັດດີຕູ້ເພື່ອນ. ກໍເລີຍໃຫ້ຕູ້ຄຳປັນສຸກມາເລີຍ ພີ່ນ້ອງເອີຍເນາະ. ແມ່ນ ຖ້າແມ່ ຫຼືວ່າລຸງ ຫຼືວ່າເອື້ອຍເນາະ ບໍ່ເອີ້ນຕູ້ກະໄດ້ ບໍ່ເປັນຫຍັງເນາະ, ຕູ້ຄຳກະບໍ່ໄດ້ວ່າ ເອີ້ນລູກ ເອີ້ນບັກ ເອີ້ນບ່າວ ເອີ້ນນ້ອງກະໄດ້ເນາະ. ເພາະວ່າຄຳວ່າຕູ້ ຄືສາຍາເອີ້ນກັນຊື່ເນາະ ພີ່ນ້ອງ, ກະບໍ່ໄດ້ວ່າພໍ່ຕູ້ພໍ່ເຖົ້າດອກ. ເອົາ ໂອເຄ ສຳລັບຄລິບນີ້ກໍຝາກໄວ້ສ່ຳນີ້. ຂໍຂອບບຸນຂອບຄຸນທີ່ເຂົ້າມາເບິ່ງ ມາກົດໄລກົດແຊໃຫ້ເນາະ ກົດ Subscribe. ຕູ້ຄຳຄືຊິໄດ້ຂໍຕົວກ່າວຄຳວ່າ ສະບາຍດີ ແລະ ສະຫວັດດີຄັບ.